Hi friend, welcome to my new vlog. ଆଉ ଏଟା ମୁଇଁ ଫାର୍ଷ୍ଟ ଟାଇମ୍ ଭ୍ଲଗ୍ ବନଉଛେଁ ଆଉ ଯାଉଛେଁ ଏଖେନ୍ କଲେଜ୍, ରାଉରକେଲା କଲେଜ୍, ଯେନ୍ଥି କି ମୁଇଁ ପଢ଼୍ସିଁ। ଇଭିନିଂ କଲେଜ୍ ନାଁରେ ସଭେ ଜାନସନ୍। ତ ଭିଡ଼ିଓକେ ସ୍କିପ୍ ନି କରିକିନା ଆଗେ ଦେଖ, କେନ୍ କେନ୍ ରାସ୍ତାରେ ମୁଇଁ ଯିସିଁ, କେନ୍ତା କେନ୍ତା ରାସ୍ତା ଅଛେ। ଏଖେନ୍ ତ ସାଇକେଲ୍ ଥି ଯିବି, ସାଇକେଲ୍ ଷ୍ଟାଣ୍ଡରେ ସାଇକେଲ୍ ଠିଆ କରିଦେବି ଆଉ ବସ୍ ଥି ଯିବି, କେତେଟା ବସ୍ ଚେଞ୍ଜ କରସିଁ, ସବୁ ତମକେ ଦେଖାବି। ତ ଭିଡ଼ିଓରେ ବନି ରହ। ଆଉ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ ଆଉ ଆଶା କରୁଛେଁ ତମେ ବି ଭଲ୍ସେ ଥିବ। ତ ଯଉଁ ଆଗେ ଦେଖମା, ଇଭିନିଂ କଲେଜ୍ କାଏଁ କାଏଁ ପଢ଼ା ହେସି। ତମେ ଭାବୁଥିବ ରାଏତ୍ ବେଲେ ପଢ଼ା ହେଉଥିବା, ଲେକିନ୍ ନିହିଁ, ହେନ୍ତା ନିହିଁ, ଦିନ୍ ବେଲେ ପଢ଼ା ହେସି। ତ ଦେଖମା, ତ ବନି ରହ ଭିଡ଼ିଓରେ, ଆଗେ ଆଗେ ଯାଅ। ତ ଅଲରେଡ଼ି ଏଖେନ୍ ମୁଇଁ ସାଇକେଲ୍ ଷ୍ଟାଣ୍ଡ ପହଞ୍ଚି ଯାଇଛେଁ, ଯାଉଛେଁ। ରାସ୍ତା ବହୁତ ଜାମ୍ ଲାଗିଛେ ପୁରା ଆଏଜ୍ ତ। କି ଜାମ୍। ତ ଏ ପାଖୁ ସେ ବସ୍ ଆସ୍ବା, ମୁଇଁ ଏ ପାଖେ ଯିମି। ବସ୍ ହେଇଗଲା। ତ ମୁଇଁ ଗୁଟେ ବସ୍ ଏଖେନ୍ ଉତରି ଯାଇଛେଁ, ଏଖେନ୍ ଆଉ ଗୁଟେ ସେକେଣ୍ଡ ବସ୍ ଥି ବସ୍ଲେ ଯିବି, ଯେନ୍ଟା କି ଆମର୍ କଲେଜ୍ 2 ନମ୍ବରକେ ପହଞ୍ଚାବା। ଏଖେନ୍ ମୁଇଁ ସେ ବସ୍ ଥି ଯିବି। ओ भाई साहब, बस ତ ପୁରା ଭିଡ଼। हाँ। ତ ଅଲରେଡ଼ି ମୁଇଁ ପହଞ୍ଚି ଗଲି 2 ନମ୍ବର ବସ୍ ଷ୍ଟାଣ୍ଡ, ଆଉ ଏଟା ଆମର୍ କଲେଜ ଛକ୍ ଆଏ। ଏଖେନ୍ ଉତରିସୁଁ ଆମେ ବସ୍ରୁ, ଆଉ ଏଟା ଏଖେନ୍ କଲେଜ ଆଡ଼େ ଯିମୁ। ଉତରଲି ବସ୍ରୁ। ଆଉ କେନ୍ତା କେନ୍ତା ଦାଦା, ହାଏ କହିଦିଅ ସବକା। ଏଟା ମୋର୍ ସାଙ୍ଗ ଆଏ। ବ୍ରହ୍ମପୁର ଜୋନରେ କୋଉ ଗାଡ଼ିରେ? କଲେଜ। ଆଉ ଯିମା କେନ୍ତି, ଯିମା କେନ୍ତି କଲେଜ? ତ ପୁରା ହିରୋ ଲେଖେ ଦେଖୁଛୁ ତ, ଇୟରଫୋନ୍ ବି ହେଭି ବାଲା ପିନ୍ଧିକିନା ପଲେଇ ଆସିଛେ। ରହ ବେ। ତ ଏଖେନ୍ ଆମେ ଯିମୁ ଆମର୍ 2 ନମ୍ବର ସେକ୍ଟରର ଛକ୍ ଟିକେ ଦେଖିଦିଅ କେନ୍ତା ଅଛେ କେନ୍ତା ନି। ଏଟା ହଉଛେ 2 ନମ୍ବର ସେକ୍ଟରର ଛକ୍। ତ ଆମେ ଏଖେନ୍ ଯାଉଛୁଁ, କାଏଁ ଯାଉଛୁଁ? କଲେଜ ଦି ଯାଉଛୁଁ। ତ ଦେଖୁଥାଅ, ଏଇଟା ଗୁଟେ ମନ୍ଦିର, ଏ ମନ୍ଦିର ଥି ନମ ନମ କରୁଛୁଁ। ଦେଖୁଛ ତ? ଏନେ ଯେତେ ବି ଏକ୍ଜାମ୍ ଚଲସି ନା, ନଡ଼ିଆ ଫୁଟେଇ ଆଏସନ୍ ସଭେ ଏ ମନ୍ଦିର୍। ଆମେ ବି ଆଇମୁ କହୁଛେ କି ଜାନେ। ଦେଖୁଥା ଜାଗା, ଆମର୍ କଲେଜ୍ ଦେଖ ନା, ଇଞ୍ଜିନିୟରିଂ କଲେଜ୍ ନାଁ ପାଇଛେ, ଲେକିନ୍ ଦିନ ବଲେ ଖରା ଠିକ୍ ଠିକ୍ରେ କ୍ଲାସ୍ ହେସି। ଦେଖିଲେ ପାଗଲ ହେଇଯିବ। ତ ମୁଇଁ ଇଟା ମୋର୍ ସାଙ୍ଗର ସାଇକେଲ୍ ପଛଆଡ଼େ ବସି ଦେଇଛେଁ ପୁରା। ଇଏ ତ ବୁଲେଟ୍ ବରାବର ଦୌଡ଼ୁଛେ ରେ ବାବା। मैं तो डर गया। क्या बोल दी पब्लिक, मैं तो कुछ समझ ही नहीं। ତ ପହଞ୍ଚି ଗଲୁନ ଆମେ କଲେଜ। ଗଲା। ଏଇଟା ହଉଛେ ଆମର୍ କଲେଜର ଗେଟ୍, ଏଣ୍ଟ୍ରି ମାରମା। ତ ଏଟା ହଉଛେ ଆମର୍ କଲେଜ। ତ ଦେଖୁଛେଁ, ଏରିଆ ଆମେ ସାଇକେଲ ଠିଆ କରସୁଁ। ଟାଇମ୍ ନିହା ହୁଏ କେନ୍ତା, ଆଜ୍ 10:45 କି କ୍ଲାସ୍ ଅଛେ। ତ ଏଟା ହଉଛେ ଆମର୍ କଲେଜର ଜାଗା ଗା ଦେଖ। ଆଜ୍ ଏତ୍କି ଦେଖାବି, ଆଉ ଦିନେ ପୁରା ଭିତରେ ଏଣ୍ଟ୍ରି ମାରବାର୍ କଲେଜର ପୁରା ଗ୍ରାଉଣ୍ଡ ଭିତରେ କେନ୍ତା କେନ୍ତା ଅଛେ ସବୁ ଦେଖାବି। ଆଜର ଏତ୍କି ଥାଉ। ତ ଏଖେନ୍ ଆମେ ଟିକେ ବୁଲିକି ଯିମୁ ଫିଲ୍ଡ ଆଡ଼େ କହୁଛୁଁ। ତ ଆମର୍ କଲେଜର ଫିଲ୍ଡ ଦେଖ କେନ୍ତା ଅଛେ, ବ୍ୟାକଗ୍ରାଉଣ୍ଡ ଭଲ୍ ଦେଖା ଯାଉଛେ କି ନି? ଜାନୁଛେଁ ଭଲ୍ ଦେଖା ଯାଉଥିବା, ତମେ ତ କମେଣ୍ଟ ବତାବ ଯଦି ଭଲ୍ ଦେଖା ଯାଉଛେ ହେଲେ। ଆମର୍ କଲେଜ ଛାତ ଉପରେ କେତେ କେତେ ଲୋକମାନେ କାଏଁ କାଏଁ କରୁଛନ୍। ତ ଗାଇସ୍, ଭିଡ଼ିଓ କେନ୍ତା ଲାଗୁଛେ? ଭଲ୍ ଲାଗୁଛେ କି ନି? ଏଇଟା ତ ମୋର୍ ଫାଷ୍ଟ ଭ୍ଲଗ୍ ଆଏ। ଭଲ୍ ନି ଲାଗୁଛେ ବୋଲେ ଆଉ କାଣା କରବି? ଯଦି ସପୋର୍ଟ କରବ ତମେ ହେଲେ ମୁଇଁ ଭଲ୍ ବନାବାର୍ ଲାଗି ଚେଷ୍ଟା କରବି। ଆଉ କାଏଁଟା ଭୁଲ୍ କରୁଛେଁ ସବୁ ବତାବ, ହେ ହିସାବ ଥି ମୁଇଁ ଭିଡ଼ିଓ ବନାବି ଆଗକେ। ତ ଏଟା ଗୁଟେ ମୋର୍ ସାଙ୍ଗ ହିରୋ। ହାଇ ଗାଇସ୍, ଦାଦାକେ ସପୋର୍ଟ କର ଏଣ୍ଡ ବେଲ୍ ଆଇକନ୍ ଦବେଇ ଦିଅ କହ। साला भूल जाता है तू, कैसे आदमी हो यार, बहुत गजब आदमी हो, भूल जाता है। ତ ସେ ଭୁଲିଗଲା କାଣା କହେବି କହୁଥିଲା। ଇ କଲେଜର ନାମ ହି ଓ ମା ଅଡୁଆ ହେ, ଇଭିନିଂ କଲେଜ ନାଁ ଦେଇ ଦେଇଛନ୍। ଇ କଲେଜର ନାଁ ବି ମହା ଡେଞ୍ଜର ବାଲା ହେ ଓ, ଇଭିନିଂ କଲେଜ କହୁଛନ୍, ଖରା ଠିଠି ଥି ପୁରା କଲେଜ ଡାକି ପକଉଛନ୍। ଯେ କାଏଁ କର୍ମା, ନାଁଟା ସିନା ହେନ୍ତା, କାଏଁ ଇଭିନିଂରେ କ୍ଲାସ୍ ତକ ତ ମହା ଡେଞ୍ଜର ପିଲାମାନେ ଅଛନ୍ ହୋ। କେନ୍ତା ଦିଶୁଛେ ଦେଖ, ଗ୍ରୀନ୍ ଗ୍ରୀନ୍ ସବୁଆଡ଼େ। ଆମର୍ ଫିଲ୍ଡ ଘାସରେ ସବୁ ଭରି ଯାଇଛି। ଆମେ ଏଠି ନା ଯେତେବେଲେ ଆମର୍ ଆନୁଆଲ୍ ଫଙ୍କସନ୍ ହେସି ବୋଲେ ଏଠି ସବୁ ପିଲା ଟୁକେଲ୍ ଡାନ୍ସ ଶିଖସନ୍। ଟାଇମ୍ ନିହା ହୁଏ ତ 10:45 ଥି ଆମର୍ କ୍ଲାସ୍ ଅଛେ। ହେଲେ ଆଜ୍ ଟିକେ ଜଲ୍ଦି ପଲେଇ ଆଏସେଁ, ଭିଡ଼ିଓ ଟିକେ ବନାବି କହିକିନା। ତ ଭିଡ଼ିଓ ବନୁଛେ। କାଏଁ ସ୍କିପ୍ କରି କୁରା ତ ନି ଭାଗୁଛ? ଦେଖ, ସ୍କିପ୍ କରିକିନା ନି ଭାଗ। କାଁ ଯେ କି ଦାଦା ଖିସେଛେ ନା, ଆଉ ଭିଡ଼ିଓ ବି ନି ବନାଏ। ବନାବି ହୋ, ଏନ୍ତା ନି। ତମେ ସ୍କିପ୍ କରଲେ ବି ଚଲବା, ଲେକିନ୍ ଲାଇକ୍ ସବସ୍କ୍ରାଇବ୍ କରିକିନା ଯାଅ। ଭିଡ଼ିଓ ଭଲ୍ ନି ନ ହେଲେ କମେଣ୍ଟ କର। ମୋର୍ ତ ଏଟା କେତେ ଥର କହିଲି ନା, ଫାଷ୍ଟ ଭିଡ଼ିଓ, ଫାଷ୍ଟ ଭିଡ଼ିଓ କହିକିନା। नहीं तो दुनिया से तुझको चुरा के। ତ ଏଖେନ୍ ଆମେ ଗୁଟେ ଜାଗା ଥି ବସିଛୁଁ, ଦେଖ ଗଛଟା ଗୁଟେ, ଖେଜୁର ଗଛଟା। ଫ୍ରି ଫାୟାର ବ୍ୟାନ୍ ହେଇଗଲା କାଣ୍ଡ। ଫ୍ରି ଫାୟାର ବ୍ୟାନ୍ ତ କିଛି କଥା ନି, ମ୍ୟାକ୍ସ ତ ଚଲୁଛେ। ଯେନ୍ ଦିନେ ମ୍ୟାକ୍ସ ବନ୍ଦ ହେବା, ହେ ଦିନେ ଜାନବ କି ଫ୍ରି ଫାୟାର ବ୍ୟାନ୍ ହେଲା କହିକିନା। କାରଣ ମ୍ୟାକ୍ସ ଅଛେ ମାନେ ଫ୍ରି ଫାୟାର ବ୍ୟାନ୍ ନିହା ହୁଏ। ତ ଇଏ ତ ରିଲ୍ସ ଭିଡ଼ିଓ ଦେଖବାରେ ବିଜି। ଟିକେ ଗାନା ଗୁନୁ ସୁନା, କେନ୍ତା କେନ୍ତା ଭିଡ଼ିଓ ଆଉ ଦେଖୁଛେ। ଦାଦା, ଟିକେ ସ୍ମାଇଲ୍ ଦିଅ। ଅପି ଲେଭେଲର ସ୍ମାଇଲ୍, ପୁରା ଚୁହିଁ, ପୁରା ଖୁସ୍। हम लड़के बीड़ी नहीं पीते हैं। हाँ, हम लड़के बीड़ी नहीं पीते हैं, पीते हैं ओनली सिगरेट। ନା ବୋ? ସିଗାରେଟ୍ ଭି ନି ପିସୁ ହୋ, ଠକଲୁ। ଭଲ୍ କିନା କଲଜିଆ ନି ହେ, ଗୁଟେ ସିଗାରେଟ୍‌ର କଥା କହେସ ତମେ ଭି। ଶ୍ରୀବଲ୍ଲୀ, ଓ ଭାଇ। ये है ना, क्या कसम की बोल। क्या हुआ, बताओगे तुम्हें? T T T. OP. ତୁଇ ଗୁଟେ ଷ୍ଟେପ୍ ଦେ। ଓ ଭାଇ। ଲେଫ୍ଟ ରାଇଟ୍ ଡଲେ ଲାଗେ। ଦେଖ ଦେ, ତମର ଦ୍ୱାରା ନି ହଉ। ଓ। ତାର ଇଏ ରେ, ତାର ଇଏ ରେ, ଇଏ। ତ ଏ ଦାଦାକେ ଦିଦି ବନଉଛୁଁ। ବହୁ କହ। ନାଇଁ, ବହୁ ବନଉଛୁଁ ପରେ। ହଁ। ଏ ରୋହିତ, ଏ ରୋହିତ ନି ମାରବୁ, ଏ ରୋହିତ ନି ମାରବୁ, ଏ ରୋହିତ। ଦେବେ ଅନ୍। ଏଟା କେନ୍ତେ ମାଂସ ନି କାଟି ଜାନିବୁ? पहला घुसा, ତାପରେ पहले घुसाते हैं, समझ में आया? घुसा दो उसको। फिर ऐसा ऐसा घुसा के ऐसा करना। कैसा कैसा? फिर से। रवि, आइए देखिए। ମାସ୍କ ଟିକେ ଖୁଲ ତ ଦିଦି। ବହୁ। ତ ଏଟା ଏଖେନ୍ ମ୍ୟାକ୍ସ ଡାଉନଲୋଡ୍ କରଲାନେ ବାବା। ଲେଜେଣ୍ଡ। ଲେଜେଣ୍ଡ। ପ୍ରୋ ବନ୍ଦା। ଲେଜେଣ୍ଡ। ପ୍ରୋ। ତ ବସିଛୁ ଆମେ। ବଲ୍ଲେ ବଲ୍ଲେ ବଲ୍ଲେ। କାଇଁ କାଇଁ ଗାନା ଗାଥିସି ଟିକେ। ପୁରା ହେଭି ଡ୍ରାଇଭର। କେତେ MB ସରିଛେ? 300 ସରିଛେ, ଆରାମସେ ଡାଉନଲୋଡ୍ ହେଇଯିବା। Oh my God. ହେଡ଼ା ପଇଡି ନେ ବେ। ବେ, ବେ। Hello, hello. ଏଟା କାଏ? ଚଷମା ପିନ୍ଧଲା ରେ। Oh my God, ବାଲ୍ ଭି। ତ ଭିଡିଓ ଲାଷ୍ଟ ଲାଗି ଯାଉଛେ। ତୁଇ ନି ଜାନୁ, ହେଥିର୍ ଲାଗି ମକେ ଦଉଛୁ। ତ ଫ୍ରେଣ୍ଡ, ଆଜିର ଭ୍ଲଗ୍ ଏତ୍କି ଥିଲା, ଏଖେନ୍ ଏଣ୍ଡ ହେଲା। ତ ଏତ୍କିରେ ଆମେ ଭ୍ଲଗ୍ ଲାଷ୍ଟ କରୁଛୁଁ। ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ କର, ସବସ୍କ୍ରାଇବ୍ କର, ଆଉ କମେଣ୍ଟ କର, ଆଉ ତମର ସାଙ୍ଗମାନକେ ସେୟାର କର। ଆଉ ଟିକେ ଆମର ଚ୍ୟାନେଲକେ ଟିକେ ସପୋର୍ଟ କର। ସପୋର୍ଟ କର। MR ଅଭି ଅଫିସିଆଲକେ। ଆଉ ଏତାର ବି ଗୁଟେ ନାଗପୁରୀ ଚ୍ୟାନେଲ ଅଛେ। ତିର୍କି। ରୋହିତ ତିର୍କି, ରୋହିତ ତିର୍କି ନାଁରେ ଗୁଟେ ଅଛେ ଚ୍ୟାନେଲ, ତାର ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦିଅ। ବାଏ। ତ ନେକ୍ସଟ ଭିଡିଓ ଥି ମିଲମା। ଚ୍ୟାନେଲକେ ସବସ୍କ୍ରାଇବ୍ କରିଥାଅ।